ཞིང་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ། མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ཚང་མ་ལ་ཇུ་ལེ་ཞུ་ཅེས་དང་། ང་དང་ཐང་ན་གཙོ་བོ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་གི་རྒྱན་ཞུ་མཁན་ནི་ནང་ང་ད་དག་ས་སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་གི་ནང་ནས་འཕྲོས་ཏེ་ཡོངས་ཏེ། སེམས་བསྐྱེད་ཅེས་པོ་ལ་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གཉིས་ཡོད་མཁན་ནི་ནང་ནས་འཇུག་པ་སེམས་བསྐྱེད་དེ་གནས་སྐབས་ཡིན་ནོག། དེ་བས་ན་འཇུག་པ་སེམས་བསྐྱེད་དེ་ཉམས་ལེན་པོ་ཀའོ་ཕར་ཕྱིན་དྲུག་པོ་ཡོང་བ་ཀྱག་གསུངས་པ་སང་། ཕར་ཕྱིན་དྲུག་གི་ནང་ནས་དག་ས་ང་དང་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན། དེ་བས་ནང་ནས་ཀའོ་དོན་ཚན་བདུན་ཡོད་མཁན་པ། ད་དེ་ན་ང་དང་དག་ས་ཚུལ་ཁྲིམས་ཀྱི་དབྱེ་བ་སོ་སོ་བ་འཆད་པའི་གནས་སྐབས་པའི་ནང་ནས། ཉེས་སྤྱོད་སྡོམ་པའི་ཚུལ་ཁྲིམས། དགེ་བ་ཆོས་སྡུད་ཀྱི་ཚུལ་ཁྲིམས། སེམས་ཅན་དོན་བྱེད་ཀྱི་ཚུལ་ཁྲིམས་གསུངས་ས་ད། འོ་དེ་ནང་ནས་ད་ཉེས་སྤྱོད་སྡོམ་པའི་ཚུལ་ཁྲིམས་ཡིན་གནས་སྐབས་པ་ན་ཐུན་མོང་ནང་ཐུན་མོང་མ་ཡིན་པ་ཡང་ན་ང་དང་ཁྱད་པར་དམིགས་བསལ་སོ་སོ་ནས་ཕེས་ཏེ་མ་ཡིན་མཁན་ནི་བཤད་མཁན་གྱི་ནང་དམིགས་བསལ་ལ་སོ་སོ་བཅོས་སེ་ཕེས་ཏེ་བཤད་མཁན་ནང་ག་གཉིས་ཡོང་ནོག། ད་ཐུན་མོང་པའོ་ཀའོ་ང་དང་སོ་ཐར་རིས་བདུན་པོ་ཡིན་ནོག། དེ་ནས་ཐུན་མོང་མ་ཡིན་པ་བཤད་དེ་གནས་སྐབས་པའི་ནང་ད་དེ་བོ་ལ་སློབ་དཔོན་ཞི་བ་ལྷའི་ལུགས་ལ་བཤད་མཁན་གྱི་ནང་ཇོ་བོ་གསེར་གླིང་པའི་ལུགས་ལ་བཤད་མཁན་ནང་ག་གཉིས་སུ་ཡོད་ཀྱག། ད་དེ་ནང་ནས་ཞི་བ་ལྷའི་ལུགས་ལ་དང་ང་དང་ཀའོ་ང་དང་རྩ་ལྟུང་18་དེ་སྐོར་པོ་ཞུས་ཏེ་ནོག་ཧ་ལ་ལེ། ད་དེ་ནས་ཇོ་བོ་གསེར་གླིང་པའི་ལུགས་ནང་བཞིན་བཅོ་ན་ག་ཏོ་ཏོ་ལ། དེ་ནས་བྱང་ཆུབ་སེམས་དཔའི་ས་ཡི་ནང་ང་ག་ཟུག་ཞིག་བཤད་མེད་དེ་ནང་བཞིན་ཅིག་བཅོས་ཏེ། དེ་ནས་ང་དང་ཕམ་པའི་གནས་ལྟ་བུ་བཞི། ཉེས་བྱས་46། འོ་དེ་སྤང་ཅེས་པོ་ལ་ད་བྱང་ཆུབ་སེམས་དཔའི་བསླབ་པའོ་དེ་བོ་ཡིན། ཕར་ཕྱིན་དྲུག་གི་བསླབ་བྱ་དེ་ནང་ནས་བཤད་ད་ཟེར་ཏེ་དེ་བོ་གསུངས་ཀྱག། འོ་དེ་བའི་ནང་ནས་ད་ང་དང་ཡིན་དང་ཕམ་པའི་གནས་ལྟ་བུ་བཞི་བོ་བཅོས་ཏེ་ཉེས་བྱས་46ཡོད་དེ་ནོག། ད་ཉེས་བྱས་46གི་ནང་ནས་ད་ང་དང་མང་ཉུང་ཅིག་ཞུས་ཏེ་ནོག་སོང་པ་སང་ད་ཡོ་ང་དང་ཟུར་ལ་དམིགས་བསལ་བཅོས་ཏེ་ཡང་ཅི་ལོ་འགྲེལ་པ་རིག་དེ་ནི་ཀའོ་ང་དང་མང་ཁྱེར་པོ་འདུལ་བའི་གཞུང་གི་ནང་འགྲེལ་ཏེ་ཡོང་བ་ཀྱག་སོང་པ་སང་དེ་བོ་ན་ང་དང་སྟིང་ནས་ཡང་ཞུ་ཐུབ་ན་ཟུར་དུ་ཁོ་རང་བཏོན་ཏེ་ཞུ་ཐུབ་ན་བདེ་མོ་འདུག་བསམ་ད། ད་ང་དང་མང་ཉུང་ཅིག་ཞུས་ཏེ་ནོག་སོང་པ་སང་ཨི་ཀ་ནས་ད་46ནང་ནས་མང་ཉུང་ལུས་ཏེ་ཡོད་མཁན་པོ་ཨི་ཀ་ནས་ཚིར་བཅོས་ཏེ་ནང་ལོགས་ཏེ་ཞུ་ཡེད། འཚོ་བ་ལོག་པ་དང་དུ་ལེན། ཆ་ནས་རབ་ཏུ་རྒོད་ལ་སོགས། ཁྲོ་བ་གཅིག་པུ་འབྲོས་པ་སྟེ། གྲགས་པ་མ་ཡིན་མི་སྤོང་བ། ཉོན་མོངས་སྤྱད་ཀྱང་ཆོས་མི་བྱེད། བཤེས་ལ་ལན་དུ་གཤེ་ལ་སོགས། ཁྲོས་པ་རྣམས་ནི་ཡལ་བར་འདོད། ཕ་རོལ་ཤ་ཀྱི་ཆ་བ་སྤོང་། ཁྲོ་བའི་སེམས་ཀྱི་རྗེས་སུ་འཇུག། རྙེད་བཀུར་འདོད་ཕྱིར་འཁོན་རྣམས་སྡུད། ལེ་ལོ་ལ་སོགས་སེལ་མི་བྱེད། ཆགས་པའི་བྲན་མོ་གཏམ་ལ་བརྟེན། ཏིང་ངེ་འཛིན་གྱི་དོན་མི་འཚོལ། བསམ་གཏན་སྒྲིབ་པ་སྤོང་མི་བྱེད། བསམ་གཏན་གྲོགས་ལ་ཡོན་ཏན་ལྟ། ཉན་ཐོས་ཐེག་པ་སྤོང་བར་བྱེད། རང་ཚུལ་ཡོད་བཞིན་དེ་ལ་བརྩོན། བརྩོན་འགྲུས་མི་བརྩོན་མིན་ཕྱི་རོལ་བསྟན་བཅོས་བརྩོན། བརྩོན་པར་བྱས་ཀྱང་དེ་ལ་དགའ། ཐེག་པ་ཆེན་པོ་སྤོང་བར་བྱེད། བདག་ལ་བསྟོད་ཅིང་གཞན་ལ་སྨོད། ཆོས་ཀྱི་དོན་དུ་འགྲོ་མི་བྱེད། དེ་ལ་སྨོན་དང་ཡི་གེ་སྟོན། དགོས་པའི་གྲོགས་སུ་འགྲོ་མི་བྱེད། ནད་པའི་རིམ་གྲོ་བྱ་བ་སྤོང་། སྡུག་བསྔལ་སེལ་བར་མི་བྱེད་པ། བག་མེད་པ་ལ་རིགས་མི་སྟོན། བྱས་ལ་ལན་དུ་ཕན་མི་འདོགས། གཞན་གྱི་མྱ་ངན་སེལ་མི་བྱེད། ནོར་འདོད་པ་ལ་སྦྱིན་མི་བྱེད། འཁོར་རྣམས་ཀྱི་ནི་དོན་མི་བྱེད། གཞན་གྱི་བློ་དང་མཐུན་མི་འཇུག། ཡོན་ཏན་བསྔགས་པ་སྨྲ་མི་བྱེད། རྐྱེན་དུ་ཚངས་པར་ཚར་མི་གཅོད། རྫུ་འཕྲུལ་སྡིག་ལ་སོགས་མི་བྱེད། སྙིང་བརྩེར་ལྡན་ཅིང་བྱམས་ཕྱིར་དང་། སེམས་དགེ་བ་ལ་ཉེས་པ་མེད། ཅེས་གསུངས་སོ། གསུངས་ས་ད་འོ་དེ་ན་ཉེས་བྱས་46་པོ་ཡོད་ཀྱག། སོང་པ་སང་དོན་དག་དབྱེ་བའི་ནང་ནས་ཚུལ་ཁྲིམས་ཕ་རོལ་ཏུ་ཕྱིན་པ། དེ་ན་ཚོ་ང་དང་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ་ཟེར་ཏེ་ཕར་ཕྱིན་དྲུག་གི་ཚང་མ་ནང་དེ་ནས་ང་དང་རེ་རེ་དེ་ནང་ན་ཁྱེད་དེ་ན་ད་དཔེར་ན་རྣམ་སྨིན་སྣ་ཚོགས་སྦྱིན་པ་ལ་ཁྱེད་དེ་ན་གར་བརྒྱད་ཟེར་ར་ཚོགས་སེ། འོ་དེ་ཚོགས་པའི་ཆོས་དེ་ད་སྡེ་ཚན་སྡེ་ཚན་ནང་ཕེས་ཏེ་གསུངས་ཀྱག། སོང་པ་སང་ཨི་ཡོད་ན་ན་དོན་དག་པོ་ང་དང་ཕར་ཕྱིན་དྲུག་གི་ཉམས་ལེན་དང་མི་མཐུན་མཁན་ནི་རིགས་པོ་ཚང་མ་དེ་ནས་ཨི་ཁ་ནས་ཟུར་དུ་བཏོན་ཏེ་གསུང་བ་མཛད་དེ་ཀྱག་ཞུ། ད་སོང་པ་སང་ཅི་གསུངས་སོ་གསུངས་ཟེར་བ་ད་དེ་ཚགས་པ་ཁྱེད་དེ་ན་ད་ཀའོ་ང་དང་ཉེས་སྤྱོད་སྡོམ་པའི་ཚུལ་ཁྲིམས་གསུང་བ་མཛད་མཁན་པོ་དེ་ཚོགས་ཤིང་ཀྱག། ད་དགེ་བ་ཆོས་སྡུད་ཀྱི་ཚུལ་ཁྲིམས་ཞུ་མཁན་པོ་ཚུལ་ཁྲིམས་དབྱེ་བ་གཉིས་པ་འོ་ན་དགེ་བ་ཆོས་སྡུད་ཀྱི་ཚུལ་ཁྲིམས་ནི་བྱང་ཆུབ་སེམས་དཔའི་སྡོམ་པའི་ཚུལ་ཁྲིམས་ཡང་དག་པར་བླངས་པའི་འོག་ཏུ་བྱང་ཆུབ་ཆེན་པོའི་ཕྱིར་ལུས་དང་ངག་གི་དགེ་བ་བསགས་པ་གང་ཡིན་རུང་གང་ཡང་རུང་བ་དེ་དག་ཐམས་ཅད་ནི་མདོར་བསྡུ་ན་དགེ་བ་ཆོས་སྡུད་ཀྱི་ཚུལ་ཁྲིམས་ཡིན་ནོ། ད་ང་དང་བྱང་ཆུབ་སེམས་དཔའི་སྡོམ་པའི་ཚུལ་ཁྲིམས་ཙམ་ཞིག་ང་དང་རྒྱལ་ལ་ཆོས་དེ་ལེན་ནས་དེ་ལེན་ཚར་བའི་སྟིང་ན་བྱང་ཆུབ་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ་རང་གི་ལུས་སི་ཐོག་ནས་ངག་གི་ཐོག་ནས་ཡིད་དི་ཐོག་ནས་ག་ཟུག་ཞིག་ནང་དགེ་བ་ཙམ་ཞིག་བསགས་ཏེ་ཡོད་མཁན་ཚང་མ་ད་ནི་ཀ་བ་ཁྱེད་དེ་ན་ད་ཡིན་ན་དག་ས་དགེ་བ་ཆོས་སྡུད་ཀྱི་ཚུལ་ཁྲིམས་ཟེར་མཁན་པོ་དེ་ཚང་མ་གོ་དགོས་ཤེས་ཡིན་ནོ། དེ་ནང་ནས་མདོར་བསྡུས་ཏེ་ཁྱོང་ན་ཀ་ཏོ་དགེ་བ་ཆོས་སྡུད་ཀྱི་ཚུལ་ཁྲིམས་ཡིན་ན་གོ་བ་བསྡུ་དགོས་ས་ནོ་ཞུ་ནོ། དེ་བསྒྱུར་ཏེ་ཡོད་དེ་ནོ། དེ་ཡང་གང་ཞེ་ན་ད་དེའང་ག་ཟུག་ཞིག་ཡིན་ནོ་ཞུ་ན་མཉམ་པོ་བྱང་ས་ལས། བྱང་ཆུབ་སེམས་དཔའི་ཚུལ་ཁྲིམས་ལ་བརྟེན་ཅིང་གནས་ནས་ཐོས་པ་དང་བསམ་པ་དང་སྒོམ་པ་དང་གཅིག་པུར་དགའ་བ་ལ་བརྩོན་པར་བྱེད་དོ། ད་བྱང་ཆུབ་སེམས་དཔའི་སྡོམ་པའི་ཀའོ་སྡོམ་པའོ་ལེན་ཚར་བའི་སྟིང་ནས་ང་དང་དཔེ་ཆ་ཐོས་པ་བཅོ་འགྲོ། དེ་བའི་ཐོག་ཐུགས་བསམ་ས་ལ་འགྲོ། ཡ་དེ་བའི་ཐོག་ང་དང་སྒོམ་ཉམས་ལེན་ནི་ཚེར་ཀའོ་ནས་ག་འགྲོ་ལ་འགྲོ། དེ་མ་ཚད་པའི་དེ་འོ་ནི་དེ་ནི་ང་དང་ད་འཇིག་རྟེན་ནི་ཁྱིམ་མེད་པ་སྤངས་ཏེ་རབ་ཏུ་བྱུང་། དེའི་ནང་ནའང་དེ་ནི་ང་དང་རི་ཁྲོད་དང་གངས་ཁྲོད་ལ་སོང་སྟེ་རང་ཉིད་གཅིག་པུ་དེ་ནི་ང་དང་ཀའོ་ཁྱེད་དེ་ན་སྒོམ་ལ་བརྩོན་འགྲུས་བཅོས་ཏེ་ཡོད་མཁན་ག་ཟུག་ཞིག་ཡོད་ནའང་དེ་ཚང་མ་ཡིན་ནོ། དེ་མ་ཚད་པའི་བླ་མ་རྣམས་ལ་བཀུར་སྟི་དང་རིམ་གྲོ་བྱེད་མཁན་པོ་འགྱུར་ཡིན་ནོ། དེ་ནི་ང་དང་བླ་མ་ཙམ་ཞིག་ཡོད་མཁན་པོ་དེ་ནི་བླ་མ་ཕུལ་ཡིན། ཡར་དཀོན་མཆོག་ལ་ཕུལ་ཡིན། མར་ངན་སློང་ལ་ཕུལ་ཡིན། བར་དགེ་འདུན་ལ་བསྙེན་བཀུར་ཞུ་ཡིན་ཟེར་ཏེ་འོ་དེ་ཚོ་རིམ་གྲོ་བཅོ་མཁན་ཚང་མ་འགྱུར་ར་ནོ། ནད་པ་ལ་རིམ་གྲོ་དང་ནད་གཡོག་བྱེད་པ། ད་ནད་པ་འོང་ན་དེ་ནི་ང་དང་འོང་བ་ཡ་ཏོ་བཅོ་ཅེས་དང་ནད་གཡོག་བཅོ་ཅེས་དང་འོ་དེ་ཚང་མ་ད་ཀའོ་དགེ་བ་བྱང་ཆུབ་སེམས་དཔའི་ཉམས་ལེན་འགྱུར་ར་ནོ། ལེགས་པར་བྱིན་ཅིང་ཡོན་ཏན་བསྒྲགས་པ་དང་ད་རང་ཡོད་མཁན་པོ་ཅི་ཞིག་ཡིན་ནའང་ཚང་མ་རྒྱལ་ལ་རིགས་པོ་ཚང་མ་གཞན་མ་སྦྱིན་པ་བཏང་སྟེ་ནི་གཞན་མའི་སྐྱོན་པོ་ཚང་མ་ལྟ་མ་ལྟ་ཡོན་ཏན་ཚང་མ་ང་དང་ཁྱབ་སྤེལ་བཅོ་ཅེས་དང་ཞུ་ཀྱག། གཞན་གྱི་བསོད་ནམས་ལ་ཡི་རང་ཞིང་། ཉམས་པ་ལ་བཟོད་པ། ད་གསུངས་པ་ས་ནི་མི་གཞན་མ་ཞིག་གི་བསོད་ནམས་རྒྱ་ཆེན་མོ་བསགས་ན་དེ་བོ་ལ་ང་དང་ཕྲག་དོག་ནང་འགྲན་སེམས་མ་ནེ་མེད་པ། ཁོང་ནི་ཙམ་དགེ་བ་རྒྱ་ཆེན་མོ་བསགས་དོག་ད་མ་ནེ་སྙིང་ནས་རྗེས་སུ་ཡི་རང་ཡོད་བསམ་སེ་རྗེས་སུ་ཡི་རང་སྒོམ་ཅེས་དང་། སུ་ག་དེ་ང་དང་ཡོང་བ་ཐུབ་ཚོད་བཏང་མཁན་ཅིག་ཡོད་ནའང་དེ་བོ་ལ་བཟོད་བསྲན་བཅོ་དགོས་ཤེས་པོ་ཡིན་ནོ། དགེ་བ་བྱང་ཆུབ་ཏུ་བསྔོ་ཞིང་སྨོན་ལམ་འདེབས་པ་དང་ནི་རང་དགེ་བ་ཙམ་ཞིག་བསགས་སེ་འགྲོ། གཞན་མའི་དགེ་བ་ཙམ་ཞིག་བསགས་སེ་འགྲོ། དེ་ཚང་མ་བསྡུས་ཏེ་ཁྱོངས་སེ་སྤུངས་ཏེ་ཁྱོངས་སེ་དེ་ནི་ཀའོ་ང་དང་གཞན་ལ་བསྔོ་བ་བཅོ་དགོས་ཤེས་པོ་ཁག་ཆེན་མོ། སྨོན་ལམ་བཏབ་དགོས་ཤེས་ཀྱང་ཁག་ཆེན་མོ་ཡིན་ནོ། དེའང་དེ་དགེ་བའི་ནང་འགྱུར་ར་ནོ་གསུངས་ཀྱག། དཀོན་མཆོག་མཆོད་ཅིང་བརྩོན་འགྲུས་བརྩོན་པ་དང་གསུངས་ཏེ་དེ་ནི་ཡར་དཀོན་མཆོག་ལ་མཆོད་པ་ཕུལ་ཞིང་དེ་ནི་ང་དང་ད་སྦྱིན་པ་དེ་ནི་ཉམས་ལེན་ན་མཉམ་པོ་ཚུལ་ཁྲིམས་ནང་བཟོད་པ་བརྩོན་འགྲུས་བསམ་གཏན་སྒོ་ནས་སྒོམ་ཉམས་ལེན་སྒོ་ནས་ཡང་བརྩོན་འགྲུས་བཅོ་དགོས་ཤེས་ཅན། བག་ཡོད་པར་གནས་པ་དང་དེ་ནི་དུས་རྒྱུན་དུ་རང་གི་ཁྱེད་དེ་ན་ལུས་ངག་ཡིད་གསུམ་མི་ཐོག་ནས་ཁྱེད་དེ་ན་མ་སྐྱོན་མ་ནེ་མི་ཡོང་ཅེས་སི་ཕི་ཡ། ནོར་འཁྲུལ་མ་ནེ་ཆ་མི་བཅུག་ཅེས་སི་ཕི་ཡ་འབད་བརྩོན་བཅོ་ཅེས་དེ་བོ་ལ་ཐུགས་སྣང་མཛད་ཅེས་པོ་ཞུ་ཀྱག། བསླབ་པ་དྲན་པ་དང་ཞུ་ན་དེའང་ཁྱེད་དེ་ན་རང་ཡང་དེ་ནི་བྱང་ཆུབ་སེམས་དཔའི་སྡོམ་པ་ལེན་ཚར་བ་ནས་ཕར་ལ་དེ་བས་ན་བསླབ་བྱ་ག་ཟུག་ཞིག་ཡོད། བསྲུང་བྱ་ག་ཟུག་ཞིག་ཡོད། དེ་བོ་ཚང་མ་རང་ནང་རང་ཡིད་དུ་བཅོ་ཅེས་པོ་ཡིན་ནོ། ཤེས་བཞིན་གྱིས་བསྲུང་བ་དང་ཡིད་དུ་བཅོ་ན་མཉམ་པོ་དེ་ནི་ཀ་བོ་ཁྱེད་དེ་ན་རང་ཡང་དེ་བོ་ག་ཟུག་ཞིག་བསྲུང་སྟེ་དེ་ན་བོ་ཡིད་དུ་ཡོང་ན་མཉམ་པོ་དེ་ན་ནང་བཞིན་ཅིག་ ལུས་ངག་ཡིད་གསུམ་མི་ཐོག་ནས་འགྲུལ་ཐུབ་དང་མི་ཐུབ་རང་ནས་རང་ཀ་བོ་བརྟག་དཔྱད་བཅོ་ཅེས་སི་བསམ་པའི་ཐོག་ནས་ཁྱེར་ཏེ་ན་རང་གི་འགྲུལ་ཐུབ་པ་མེད་ན་དེ་ཚང་མ་ཙམ་ཉན་མཁན་འགྲུལ་བཅུག་ཅེས་དང་། འོ་དེ་ནས་འགྲུལ་ཐུབ་པ་ཡིན་ན་དེ་བོ་ལ་རང་དགའ་བ་སྒོམ་སེ་སྲུང་ཅེས་པོ་ཡིན་ནོག། དེ་ནས་དབང་པོའི་སྒོ་སྲུང་ཞིང་ཟས་ཀྱི་ཚོད་ཤེས་པ་ཟེར་ད་ང་དང་ག་རང་ཡིན། དཔེར་ན་མིག་གི་དབང་པོ་ཡིན་འགྲོ། དེ་ན་ཙོགས་སྣའི་དབང་པོ་སྣའི་དབང་པོ་ལྕེའི་དབང་པོ་ལུས་ཀྱི་དབང་པོ་ག་ཟུག་ཞིག་ནང་ཚང་མ་ཕི་ལོག་ག་དེ་ནས་ཀ་བོ་ཟང་ང་ཟིང་ངེ་ནང་ཀོ་འབྲེལ་ཏེ་དེ་བས་ན་འབྲེལ་ལ་ན་མཉམ་པོ་རྣམ་རྟོག་མ་ཤུགས་ཆེན་མོ་འཕེལ་ཅེས་དེ་བོ་ཆ་ན་མཉམ་པོ་རང་གི་སེམས་ཡིན་ན་དེ་ནས་མ་སྐྱིད་པ་ནང་ཉོན་མོངས་པ་འཕེལ་ཡིན་ཆ་ཆ་ཡོད་དེ་ནོག་པ། དེ་ནས་དེ་ཚང་མ་མེད་མཁན་ཆ་ཆ་སེ་ཕི་ཡ་ཕི་ལོག་དབང་པོ་ཚང་མ་ཕི་ལོག་མ་ན་མང་པོ་མ་ན་ཤོར་མ་ནས་མ་བཅུག་པ་དབང་པོ་སྒོ་ཚང་མ་ནང་ང་བསྡམས་ཏེ་བོར་ཅེས་ཞུ་ནོག། དེ་ནས་ཟ་ཤེས་ཤིག་ཡིན་ན་ཡང་ཟས་ཀྱི་ཚོད་ཤེས་པ་དང་དེའི་སྟེང་ནས་དེ་ནས་ང་དང་ཟ་ཟེར་ནང་ད་ཕི་ཏོག་ག་དེ་ནས་ང་དང་རིགས་ཀྱི་འདོན་ཐང་རྣམ་ཤེས་ཚང་མ་མང་སྟངས་དེ་ནས་མང་པོ་མིན་པ། དེ་ནས་ཀ་བོ་ང་དང་གཟུགས་པོའི་ཚོད་ལ་ལྟས་ཏེ་མང་ཉུང་ཚོད་རན་པ་ཟ་ཅེས། དེ་བོ་ཟ་ན་མཉམ་པོ་དེ་ནས་ང་དང་ནམ་གྱི་ཆ་སྟོད་དང་ཆ་སྨད་ལ་མི་ཉལ་བར་རྣལ་འབྱོར་ལ་བརྩོན་པ་དང་ཟེར་ནས་ང་དང་ནམ་མི་ཆ་སྟོད་ནང་ཀ་བོ་ནམ་ལངས་ནས་དེ་ནས་ལངས་ཏེ། རང་གི་ཁྱེར་ཏེ་ན་ཙམ་ཉན་མཁན་དེ་ནི་ཆོས་དགེ་བ་དགེ་སྦྱོར་ལ་འབད་བརྩོན་བཅོ་ཅེས་དང་དེ་ནི་ཕི་ཏོག་ཡིན་ན་དེ་ནི་ང་དང་ཁ་འདོན་དགེ་སྦྱོར་འོ་དེ་ལ་དེ་ནི་ང་དང་བརྩོན་དགོས་ཤེས་ཅན་པོ་ཁག་ཅན་ནོག་ཞུ་ནོག་ད། དོན་དག་པོ་ཁྱེར་ཏེ་ན་རང་གི་སེམས་མི་རང་བཞིན་པོ་ག་ཟུག་ཞིག་ཡིན་མིན་དེ་བོ་ལ་ལྟས་ཏེ་སྒོམ་སྒྲུབ་པ་ཉམས་ལེན་བཅོ་ཅེས་པོ་ཁག་ཅན་ནོག། སྐྱེས་བུ་དམ་པ་དང་དགེ་བའི་བཤེས་གཉེན་ལ་བསྟེན་པ་དང་ད་དེ་བོའང་ང་དང་སྐྱེས་བུ་དམ་པ་ཞིག་བསྟེན་དགོས་ས་ནོག། འོ་དེ་ནི་དགེ་བའི་བཤེས་གཉེན་ཅིག་བསྟེན་དགོས་ས་ནོག། དེ་བོ་མ་བསྟེན་པ་ལ་དེ་ལམ་ནས་ཡོང་ཐབས་ཁོ་རང་མེད་དེ་ནོག་གསུངས་ཀྱང་། རང་གི་འཁྲུལ་བ་ལ་བརྟགས་ནས་དེ་ཆགས་ཤིང་གཏོང་བ་སྟེ། རང་ཡང་དེ་ནི་ཀ་བོ་ནོར་འཁྲུལ་ཙམ་ཞིག་ཆགས་ན་དེ་བོ་ཚང་མ་ལ་བརྟག་དཔྱད་བཅོས་ཏེ་དེ་བོ་ལ་ང་དང་ཙམ་ཞིག་ཆགས་ཏེ་ཡོད། དེ་བོ་ལ་ཙམ་ཞིག་ང་དང་བཏང་མ་ཐུབ་མཁན་གྱུར་རེ་དེ་ཚང་མ་ཁྱེར་ཏེ་ན་ནོར་འཁྲུལ་ཡིན་ནོག་བསམ་མཁན་ནི་ཐོག་ནས་དེ་ནི་གཞན་མ་དེ་ནི་ང་དང་ཙམ་སྦྱིན་པ་བཏང་ཅེས་ཟིན་འགྲོ་དེ་ཟུག་གི་བཞིན། དེ་ལྟ་བུའི་གི་ཆོས་རྣམས་སྒྲུབ་པ་དང་ད་དེ་ཚོ་བ་དེ་ནི་ང་དང་ཆོས་ཚང་མ་སྒྲུབ་པའི་ནང་མཉམ་པོ་སྒྲུབ་ཅེས་དང་མཉམ་པོ་མཉམ་པོ་དེ་ནི་རང་སང་དེ་ནི་ཀ་བོ་ཚུལ་ཁྲིམས་མི་ཙམ་ཞིག་གི་སྲུང་དགོས་ཤེས་སྲུང་བྱ་ཚང་མ་སྲུང་དགོས་ཤེས་སྲུང་བ་དང་རྣམ་པར་འཕེལ་བར་བྱེད་པ་ནི་ད་དེ་བས་ཁ་ནས་དེ་ནི་ང་དང་དགེ་བ་རང་བཞིན་ནི་འཕེལ་ལེན་ཆ་ཀྱག། དེ་འཕེལ་མཁན་བེ་ཤེས་ཏེ་དགེ་བ་ཆོས་སྡུད་ཀྱི་ཚུལ་ཁྲིམས་ཞེས་བྱའོ་ཟེར་བ་དེ་བོ་ལ་དེ་ནི་དགེ་བའི་ཆོས་ཙམ་ཞིག་ཡིན་ནའང་དེ་ཚང་མར་བསྡུས་ཏེ་ཡོད་མཁན་ནི་ཚུལ་ཁྲིམས་ཟེར་མཁན་པོའང་དེ་ཟུག་ཞིག་གྱུར་ཏེ་ནོག་ཟེར་ཏེ་ཞེས་གསུངས་སོ། ད་དེ་ཁ་དེ་ནི་ང་དང་དགེ་བ་ཆོས་སྡུད་ཀྱི་ཚུལ་ཁྲིམས་ཞུ་མཁན་པོ་དེ་ཟུག་ཞིག་ཀྱང་འཇུག། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།